ບັດຢູ່ເຮືອນໃກ້ໆກັນບາດນີ້ ຖ້າກັນຢູ່ ລຸ້ນດຽວກັນບໍ່? ເອີ ຈຸ້ມດຽວກັນ. ເອົາລະແມ່ ບໍ່ ແລ້ວກໍຫຼົ່ນແຕກ ເອົາໄປໃຫ້ກິນ ອ້າຍກໍຂີ້ເຫ່ຍຢູ່ ບໍ່. ເອົາ ຂີ້ເຫ່ຍກິນບັກຫຸ່ງຕົວະ ມັນບໍ່ຂີ້ ກິນບັກຫຸ່ງແລ້ວແຮງຖ່າຍຢູ່ ມັນລະບາຍບໍ່? ຂ້ອຍມັນຊິໄປກິນໄດ້ບັກຫຸ່ງສຸກນີ້ ເຂົາໃຫ້ມາ ແມ່ນຢູ່ ອີ່ໂພະແຫຼະລາວມັກກິນ ລາວກິນເບິດຄືວ່າແຫຼະ ເອົາບໍ່ເຖິງນີ້ແຫຼ້ວ ຢຽບ ຖັງສີແຫຼະ ຖັງສີກໍບໍ່ ຖັງສີກໍແຕກຊ້ຳເສຍຫົວນີ້ແຫຼະ ຢຽບໂລດມັນຍ້ອນສອງຢູ່ ຊິເຖິງບໍ່ ສອດສອງແຕກແລ້ວ ຊິເຖິງຢູ່ ມັນກໍເດໄປທາງພຸ້ນເນາະ. ມັນມີຕັນໆເດ້ ທັງສີນີ້ຊິລຸກອອກ ອັນນ່ະ ອັນນ່ະ ໂອ້ ໂອ້ຍ ຍັງອີກຕັ້ງໄກ ບໍ່ໄດ້ກິນລະ ສະວິງກໍບໍ່ມີ ຖັງ ໂອ້ ຖັງກໍເອົາຂຶ້ນແລ້ວເນາະ ຖັງກໍຊິບໍ່ພໍປານກັນນະບໍ່ ຄວາມສູງມັນ ສູ້ເອົາບໍ່ວະນີ້ ຮັບໄດ້ຢູ່ບໍ່? ບໍ່ ໂອ້ຍ ໂອ້ຍ ໄດ້ເສີຍ. ເອົາໂລດ. ມັນອັນນັ້ນ ມັນຄືຢາກເຫຼືອງໆ ນີ້ແຫຼະ ເອົາ ເຫຼືອງຄັກເນາະ ຊ່ອງຕັດກິນໂລດ ບໍ່ຕ້ອງປາດ ຕົ້ນໜຶ່ງເຖົ້າແລ້ວ ບ້ານປະກາດ ສຽງຄ່ອຍໆ ອ່ອມໆ ແລ້ວກໍຍ່າງໄປຊື້ນົມມາໃສ່ບາດ ແລ້ວກໍຈະຮູ້ວ່າເພິ່ນຍັງໂທຕາຍ ບໍ່ ເຈົ້າຄຸຍອອມແອມອອມແອມ ເຂົາເອົາມາແຕ່ເມື່ອຄືນ ສຳຄັນມາກ ແມ່ນບໍ່? ເອີ ຕາຍປີໜຶ່ງເນາະ ພຸ້ນນະ ຄືປະກາດໄວ້ຊະ ເອົ້າ ປະກາດໄວ້ແລ້ວ ທັນໃຫ້ກຽມຕົວະ ກໍທັນໃຫ້ກຽມຕົວະ ເພາະວ່າແມ່ນມາຮອດບ້ານແລ້ວ ບໍ່ທັນໄດ້ໄປກິນທານແລ້ວຊັ້ນເນາະ ເພື່ອສົບຊິມາ ເຂົາເຈົ້າກຳລັງກຽມເຕັນກຽມຫຍັງ ກິນທານກໍມື້ອື່ນກໍໄດ້ດອກຫວາ ກໍບໍ່ທັນໄດ້ເອົາໄປງ່າຍ ເພາະວ່າແມ່ນສົບມາແລ້ວ ເອົາປຶກ ມື້ນັ້ນອີ່ມັດຄືວ່າລາວດີຂຶ້ນແລ້ວ ອັນເຫັນມັນລົງເຟສເນາະ ວ່າໄປຮອດສະກົນ ດີຂຶ້ນແລ້ວ ວ່າປອດໄພແລ້ວວ່າຊັ້ນ. ພະຍາທຽນເປັນຈັ່ງໃດ ພະຍາທຽນ? ຈັກ ຢ່າວ່າໄດ້ຕໍ່ກັນຍາວຍືດ ຕາຍໄດ້ເງິນ ໂລກພວກນີ້ມັນ ມັນໄວເນາະ ຕາຍໄວ. ມື້ນັ້ນຍັງແມ່ນມາເກັບເອົາໝາກ ເກັບເອົາຢູ່ໃສ? ໝາມັນມີໝາກພ້ອມເດີ ມັນກໍມາເກັບເອົານີ້ແຫຼະ ເຈົ້າວ່າໄດ້ຕື່ມ ແມ່ນບໍ່? ມາເອົາ ໄດ້ຍອດ ຕົ້ນ ໄດ້ຍອດກະເດົາພ້ອມ ຊິບໍ່ຄົມໃສ່ກັນບໍ່? ເດັດໂລດຍອດມັນນະ ມັນແຕກ ຫາໜ່ວຍໜຶ່ງ ໃສ່ຫຼາຍໆ ບໍ່ມີ ຫາໜ່ວຍໜຶ່ງ ມັນຊິຄົມ ບໍ່ເຫັນມີເລີຍ. ຕົ້ນມັນຕິດໃສ່ໝາກນີ້ແຫຼະ ມາລັກກິນເນາະ. ໂອ້ຍ ຢູ່ເດີ່ນເຈົ້ານັ້ນ ໜ້າຝົນນັ້ນ ເປັນປ່າຢູ່. ແລ້ວເອົາກັນໄກຕັດກິ່ງ ມັນຕັດໄປຕົ້ນບັກເນົາລົງສູງ ເລື່ອຍຫັ້ນແຫຼ້ວ ປາດລົງໂລດ. ກັນໄກຕັດກິ່ງ ບໍ່. ຖ້າລົດເຂົາມາເອົາເຂົ້າໄປສີພ້ອມແລ້ວ ມັນບະ. ແຕ່ນາເຂົ້າເຈົ້າເນາະ. ແຕ່ກ່ອນມີແຕ່ເຂົ້າເຈົ້າ ບໍ່ມີແຕ່ເຂົ້າໜຽວ. ເຂົ້າເຈົ້າເຂົາຂາຍເບິດບໍ່? ເຂົ້າມັນເປັນລາຄາເດ້ປີນີ້ ເຂົ້າເຈົ້າກໍໄດ້. ຖົງຢູ່ທາງພີ້. ລ້າງຢູ່ຫັ້ນເລີຍ ເອົາປຸຍອັນໃສ່ຕົ້ນໄມ້ກ່ອນ. ແຫ້ງອີ່ຫຼີເດ້ ຫົດນ້ຳ ວ່າແມ່ນຊຸມື້ເດ້ນະ. ຊັກໄດ້ຢູ່ ແຕ່ວ່າອົບແຫ້ງບໍ່ໄດ້. ມັນມີເງິນປ່ຽນ ຊື້ແຕ່ດົນແລ້ວເດ້ນັ້ນ ແຕ່ຈະແມ່ນຈັກປີແລ້ວ ແຕ່ເຮືອນຫຼັງເກົ່າ ຊື້ອັນຂອງພໍ່ໃຫຍ່ບ້ານຫ້ວຍຫີນນີ້ນະ. ລາວຂາຍໃຫ້ 2500 ເກົ່າ ມັນເປັນຂອງເກົ່າ ພໍ່ໃຫຍ່ອີ່ຫຍັງ ລາວຂາຍກະປຸ້ນເປັນປີ ຫົວລ້ານໆ. ເຕົານີ້ເຕົາລ້ຽງບໍ່ນີ້? ວ້າຍ ເຕົາຄົນເປັນແຜບໍ່? ອໍ ມັນລ້ຽງຄົນ. ເອີ ຕັ້ງໄວ້ຢູ່ຈັກມື້ແລ້ວ. ປວດຂ້າງນອກ ຢ້ານຂ້າງໃນ. ວ່າແລ້ວໃຫຍ່ ຄັນກວ້າງ ຄັນໄດ້ຍັງຫົກ. ພັນຫຍັງອັນນີ້ ແກ້ວຂະໝິ້ນຢູ່ບໍ່? ຕົ້ນມັນຊິຕາຍກ່ອນ ເພາະມັນໜັກເນາະ ຕົ້ນມັນໜັກ. ເປັນຕັ້ງແຕ່ຊື້ມາປູກ ມັນກໍເປັນໂລດ. ມັນລົງຄລິບເບິດແລ້ວ ຖ້າຈະເປັນ ນີ້ແຫຼະ ແມ່ນບໍ່? ສອງຕົ້ນ ອັນໝາກນ້ອຍໆ ມັນດົກວ່າຊັ້ນ ແລ້ວເທື່ອນີ້ມັນຫຼົ່ນຖິ້ມຈົນຊິເບິດ ໄດ້ຢູ່ 2 ໂລ 2 ໂລ ແຕ່ລະຕົ້ນ ຕົ້ນນີ້ເປັນສອງຮອບ ຮອບສອງມັນກໍເບິດ. ຮ້ອນເອົາ ເຮັດນັ້ນເຮັດນີ້ແລ້ວ ແລ້ວກໍຊິໄດ້ອາບນ້ຳ. ເອົາລົງມາໃຫ້ສອງກະສອບ ມີຫຼາຍ ຂຶ້ນແລ້ວ ຜູ້ມາຊື້ກໍມາຊື້ບໍ່ລະ ໄດ້ມື້ລະ 10 ບາດ. ເອີ ເອົາໂລດ ມື້ລະ ໄຂ່ກໍມັນລະລາຍ ມື້ລະ 100 ແລ້ວ. ຂຶ້ນແລ້ວຂຶ້ນອີກເລີຍ. ໂອ້ຍ ຂຶ້ນ 60 ພຸ້ນແຫຼະ. ແມ່ນບໍ່? ຈາກ 50 ຂຶ້ນ 60 ຂຶ້ນ 10 ບາດ ນ້ອງໃຫຍ່. ປາດ ຂຶ້ນເທື່ອລະ 10 ພຸ້ນ. ປັ່ນໄວ້ໃຫ້ກໍລະລາຍເບິດ ເພື່ອຊິໄດ້ແຊບ. ຢູ່ນີ້ມັນ 45 ມາຂຶ້ນ 50. ຕາຍແລ້ວ ເສື້ອເຮົານະ ຕອນໜຶ່ງບໍ່ໄດ້ເຂົ້າ. ອັນນັ້ນບໍ່ ປິດຈັກໂລ ຈະເອົາມາຕາກ? 6 ໂລ. ເຮົາກໍເຂົ້າຢາໃຫ້ແລ້ວ ອັນນີ້ເຂົາກໍຊິໃຫ້ລາວມາພັກຟື້ນ ຄັນມັນໄຄໃຫ້ເຂົາ ລາວອອກມາພັກຟື້ນຂ້າງນອກ ເຂົາກໍຊິນັດມື້ຜ່າໃຫ້ ຄັນລາວແຂງແຮງ ເຂົາກໍຊິນັດມື້ຜ່າ. ເຂົາກໍບອກຢູ່ວ່າ ມັນມີເປີເຊັນສ່ຽງ ຜ່າກໍບໍ່ຜ່າ ໝໍເຂົາກໍບໍ່ກ້າຮັບປະກັນ. ໂອ້ຍ ມັນກໍບໍ່ວ່າແຫຼະເນາະ ມີເປີເຊັນ ເຂົາກໍຕ້ອງລູກເຕົ້າເຊັນແຫຼະ ເພື່ອເຂົາເປັນຫຍັງມາ ເຂົາກໍໄປໂຍນຄວາມຜິດໃຫ້ເຂົາໄດ້. ເທື່ອບໍ່ຕາຍກໍຊິພິການຄືກັນ ນອນຕິດຕຽງນັ້ນ. ນີ້ແຫຼະ ລ້ຽງສະໝອງບໍ່ທັນ ຄືເສືອຫງ ຈັ່ງວ່າໄດ້ເຫຍື່ອຜະລຶກຫຼາຍ ຊັອກມັນອັນນັ້ນໄປເລີຍແຫຼະ. ມັນແຮງຮ້ອນແຮງເອົາ ເປັນຍາມໃດກໍກາງຄືນ ກາງຄືນມັນແຮງຍາກ ບໍ່ມີຜູ້ຢູ່ນຳເດ້. ຂັບລົດເປັນໄຄ. ມັນຜູ້ໃດເຮັດຕຽງເດ້? ຮະ? ໃຜເຮັດຕຽງ? ເສືອຫອຍຫັ້ນແຫຼະ. ອັນຢູ່ເຮືອນອີເບະນອນຫຍັງກໍລາວເລີຍເຮັດໃຫ້. ຍາຍນາງສານຕິ ຕາຍອີກສອງສາມແດດກໍເຈັບແລ້ວ. 200. ຖ້າເຮັດອອກແລ້ວ ນຳມາ ມັນໜາ ນຳມາປິດອັນນັ້ນອອກເດ້ ປິດຂວນອອກເດ້ ແຕ່ວ່າມັນໜັກຢູ່ເດ້ ໂລໜຶ່ງເມັດໃຫຍ່ໆ ຂອງ ເພິ່ນກໍໃຫ້ບັກອຶດ້ວຍເດີ ໄປເກັບເບິ່ງ ເບິດແລ້ວບັກອຶເພິ່ນ ເອົາມັນມາໜຶ່ງ ມັນກໍມາໃສ່ເວັນໜຶ່ງເດ້. ເກັບຂຶ້ນລົດເບິດແລ້ວ ບໍ່ມີດອກ. ມັນສົ່ງເຂົາໂລເທົ່າໃດ? ໂອ້ ເຂົາເຈົ້າໄດ້ປີລະຫຼາຍໝື່ນ ມັນກໍໄປປູກກັນເບິດພີ່ນ້ອງ. ໂອ້ຍ ນ້ຳກໍຢູ່ຫັ້ນເນາະ ກໍຢູ່ຫັ້ນແຫຼະ ນ້ຳເບິດນຳ ກໍມີເບິດຫັ້ນແຫຼະ. ຈັ່ງວ່ານາເຮົາກໍເປັນນຳໝາກໄມ້ ບໍ່ໃຫ້ຜ່ານນາເພິ່ນ ຜ່ານກໍຊິເປັນຫຍັງ ກໍບໍ່ໄດ້ໄປຂຸດຢູ່ໃນໄຮ່ນາເນາະ ແຄ່ຝັງທໍ່ມານຳທາງຊື່ໆ ເພິ່ນບໍ່ໃຫ້. ກໍຈັ່ງວ່າບໍ່ໄດ້ ຍາຍຫຼວງລາວຍັງເວົ້າລະເວົ້າ. ໂອ້ ຂ້ອຍລະຢາກໃຫ້ຊຸມເຈົ້າໄດ້ນ້ຳ ແມ່ນຢາກໄປກໍບໍ່ໃຫ້ຜ່ານມາ ແມ່ນແລ້ວ ຖ້າບໍ່ຄິດໄປອະນາຄົດຂ້າງໜ້າ. ຄັນຂ້ອຍມາຢູ່ນະ ຈ້າງຊິຜ່ານໄອ້ເສນີ້ໄດ້ ຄັນຂ້ອຍໄປເວົ້ານັ້ນ ມັນຊິເປັນຫຍັງ ມັນຊິເປັນຫຍັງ ເຮົາບໍ່ໄດ້ໄປຝັງໃສ່ໄຮ່ນາເຂົາ ເຮົາເອົາໄປຕາມຄອງ ເຮົາຝັງ ຕາມຄອງ ຕາມຂ້າງທາງໄປ ເຮົາຢາກໄດ້ນ້ຳ. ເບິ່ງບ້ານເຂົາລະດູທາງເຮັດ ດູທາງປູກ ດູທາງສ້າງ ເຈົ້າຂ້ອຍບໍ່ໄດ້ມາຢູ່ບ້ານ ມັນບໍ່ໄດ້ແພງເດ້ ຄ່າໄຟ ຄ່າໃຊ້ເດືອນລະ 100 ກວ່າບາດ. ໂອ້ຍ ໄຟກະເສດຄືຂ້ອຍໃຊ້ຢູ່ໜອງໃຫຍ່ ດຽວນີ້ເຂົາໃຊ້ເຕັມທີ່ 400 ກວ່າບາດ. ພໍດີລະຈະບອກລາວຂຶ້ນໄປເອົາ ສອງກະສອບ 400 ເສຍເງິນບໍ່? ເອົາສອບລະ 5 ບາດເນາະ ໃສ່ນ້ຳມັນຂຶ້ນ ແຕ່ກີ້ກໍບໍ່ໄດ້ເອົາ ເອົານ້ຳມັນຂຶ້ນ 5 ບາດກໍໃຫ້ໂລດ ໂອ້ຍ 5 ບາດ 10 ບາດກໍໃຫ້ເຂົາໂລດ. ໂອ້ຍ ເຮົາຊິບໍ່ເປັນໄດ້ເກັບເອົາບໍ່ໄດ້ເດ້. ແລ້ວ ແລ້ວເຂົາມາຮັບມາສົ່ງໃຫ້ຮອດເຮືອນເນາະ ເຮົາລະໃຫ້ເຂົາໂລດ ບໍ່ໄດ້ວ່າ. ເຂົ້າເຈົ້າບໍ່ມີຈັກຖົງໃນຫັ້ນ ມີຖົງແຕ່ເຂົ້າເປືອກ ເຂົ້າເຈົ້າ ເນາະ ເຂົ້າສານນັ້ນມີຕັ້ງແຕ່ເຂົ້າໜຽວ ມີແຕ່ເຂົ້າ ເຂົ້າສີມາແລ້ວ ມີແຕ່ເຂົ້າໜຽວ. ປ່ຽນເອົາໂລດ ກໍເປັນຂອງເພິ່ນກໍໄດ້ ໄປສີໃສ່ຜູ້ມັນຫາ ມັນຍັງບໍ່ທັນໄດ້ມາ. ບໍ່ ເພິ່ນໄປແຕ່ມື້ຄືນນີ້. ຂ້ອຍໂທໄປຫັ້ນແຫຼະ ມາ ມາ ປາດ ໄປນອນນາ. ຕື່ນໄປລະ ຕື່ນນອນຕື່ນສວຍ. ມັນຈັ່ງໃດລະ ເຈົ້າເຮັດຄັນໄຖນາບໍ່ຖືກຫັ້ນນະ ຢູ່ທາງນີ້ມັນນ້ຳພຽງຕາມເຂົ້າ ທາງເທິງກໍບໍ່ມີນ້ຳ ລະເຮັດຄັນໄຖນາບໍ່ຖືກ ມັນຕ້ອງເຮັດໄປ ເຮັດມາ ແລ້ວກໍເຮັດງານ ທາງນ້ຳກໍນ້ຳ ທາງເທິງກໍນ້ຳ ຫຍ້າ ນາເຮົາມັນນາໂນນເດ້ ນາເກັບນ້ຳເຂົາ ນາເຮົາລະກະດຳເລີຍນະ ດຳສອງຄົນນີ້ເລີຍ ແຕ່ລົດໄຖມາ ດຳ ແຕ່ສະໄໝແຕ່ກີ້ກໍມີແຕ່ເຮັດນາດຳ ກໍຫັ້ນແຫຼະ ມີແຕ່ເສືອໂຫຍແຫຼະ ໂອ້ ຈົ່ມແຕ່ຫຼ້າມັນສວຍຢູ່ຫັ້ນ ໂອ້ຍ ດຳນາຍັງເດືອນ 8 ຢູ່ ກໍວ່າຫຼ້າວ່າ.